མཁའ་མཉམ་འགྲོ་ལ་མཁྱེན་བརྩེ་རབ་དགོངས་ནས། གྲངས་མེད་གསུམ་དུ་ཚོགས་གཉིས་རབ་རྫོགས་ཤིང་། སྟོང་གསུམ་མི་མཇེད་ཞིང་གི་དཔལ་གྱུར་པ། འདྲེན་མཆོག་ཤཱཀྱའི་ཏོག་ལ་ཕྱག་འཚལ་ལོ། འཇམ་མགོན་ཁྱོད་ལ་གསོལ་བ་བཏབ་པའི་མཐུས། ཚོགས་གཉིས་རྣམ་པར་དག་པའི་གྲུ་གཟིངས་ཀྱིས། འགྲོ་རྣམས་སྲིད་པའི་མཚོ་ལས་སྒྲོལ་བ་ལ། བདག་སོགས་ཁྱེད་བཞིན་གྱུར་ཅིག་འཇམ་པའི་དབྱངས། སོང་པ་སང་ན་ད་དེ་རིང་ངི་དེ་ནེ་ང་དང་སློབ་ཚན་པོ་ཁྱེར་ཏེ་ན་དེ་ནེ་ག་ཐབས་མཁས་ཐུགས་རྗེ་མའི་དེ་ནེ་ག་ཤོ་ལོ་ཀ་8་པ། མདོར་བསྡུ་ན་ད་ག་ཁྱེར་ཏེ་ན་ང་དང་དེ་ནེ་རྣམ་ཐར་པོ་ཅོ་ན་ག་སྟོན་པ་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པ་དེ་ནེ་ག་ཁྱེར་ཏེ་ན་དཀའ་བ་སྤྱད་པའི་མཛད་པ་ཞུ་ནོག་ཧ་ལེ། མདོར་བསྡུ་ན་ག་ལོ་6་དཀའ་བ་སྤྱད་པའི་མཛད་པ་ཞུ་ནོག། ད་ཡང་དེའང་དེ་ནེ་ང་དང་ཚིག་ཡང་ཙ་པིག་བཀྲོལ་ཏེ་ལྷ་མོ་ཅོས་ཏེ་གོ་ཅེས་ཅོས་ཏེ་ཞུ་ན་ག་ཆུ་བོ་ནེ་རཉྫ་ནའི་འགྲམ་དུ་དེ་ནེ་ལོ་6་ཚུགས་པ་ཟ་ཅེས་དང་འཐུང་ཅེས་དེ་ནེ་ཅང་མ་འདོད་ན་ག་ཏིང་ངེ་འཛིན་སྒོམས་ཏེ་བཞུགས་པའི་མཛད་པའང་ཞུ་ཉན་ན་ནོག་ཧ་ལེ། ག་ཁྱེར་ཏེ་ན་སོང་པ་སང་ན་དཀའ་བ་སྤྱད་པའི་མཛད་པ་ཟེར་མཁན་པོ་ཅིག་ཅི་ག་ཟུག་གི་དཀའ་བ་སྤྱད་ཀྱག་ཟེར་མཁན་པོ་ཅིག། འོ་དེ་ནེ་ག་ཆུ་བོ་ནེ་རཉྫ་ནའི་འགྲམ་དུ་ལོ་6་ཚུགས་པ་དེ་ནེ་བཟའ་བཏུང་ཅང་ལོངས་མ་སྤྱོད་ད་ཅང་མ་འདོད་ན་ག་སྒོམ་ཉམས་ལེན་མཛད་དེ་བཞུགས་ཏེ་ག་ད་མདོར་བསྡུ་ན་ང་དང་དཀའ་སྤྱད་སྡུག་རུས་བ་ཧྲན་ཏེ་མྱོང་བ་མཛད་མཁན་ནི་མཛད་པའོ་བསྐྱངས་ཏེ་ནོག་ཟེར་རོ། སོང་པ་སང་ན་ད་དེ་ག་འོ་ན་ག་ཟུག་ག་ཟུག་གི་དེ་ནེ་བཞུགས་ཀྱག་ག་ཟུག་རེ་སྐྱོད་ཀྱག་ད་དེ་གནས་སྐབས་པའི་ནང་མཛད་པ་རྣམ་ཐར་པོ་ག་ཟུག་ཞིག་བསྐྱངས་ཀྱག་ཟེར་མཁན་པོ་ཅིག། དག་ས་ང་དང་དེ་ནེ་ག་རྩ་བའི་ནང་ང་ཁྱེར་ཏེ་ན། བརྩོན་པས་བྱང་ཆུབ་སྒྲུབ་པར་དགོངས་ནས་ནི། ནེ་རཉྫ་ནའི་འགྲམ་དུ་ལོ་6་ཏུ། དཀའ་བ་སྤྱད་མཛད་བརྩོན་འགྲུས་མཐར་ཕྱིན་ནས། བསམ་གཏན་མཆོག་བརྙེས་མཛད་ལ་ཕྱག་འཚལ་ལོ་གསུངས་ཏེ་འདུག་ག་ལེ། འོ་སོང་པ་སང་ན་ད་བརྩོན་པས་ཟེར་མཁན་པོ་ཅིག་ག་ཁྱེར་ཏེ་ན་ང་དང་བརྩོན་པ་ཟེར་ན་བརྩོན་འགྲུས་ཞུ་ཡ་ནོག། ཡང་མེད་ན་ང་དང་ཟ་ལེ་ག་ཁྱེར་ཏེ་ན་ང་དང་འབད་པ་ཞུ་ཡ་ནོག། ད་བརྩོན་འགྲུས་ཞུ་ན་འབད་པ་ཞུ་ན་བརྩོན་པས་ཟེར་མཁན་པོ་དེ་ན་ས་རྒྱབ་མཁན་པོ་ཅིག་ང་དང་བྱེད་སྒྲ་སོང་པ་སང་ན་བརྩོན་འགྲུས་ཅོས་ཏེ། བྱང་ཆུབ་སྒྲུབ་པར་དགོངས་ནས་ནི་ཟེར་མཁན་པོ་ཅིག། འོ་ད་བྱང་ཆུབ་སྒྲུབ་པར་དགོངས་ནས་ནི་ཟེར་མཁན་པོ་ཅིག་བླ་ན་མེད་པའི་བྱང་ཆུབ་ཟེར་ཨིན་ན་སུའི་ང་དང་བྱང་ཆུབ་པོ་ལ་ཡང་ཁག་གཉིས་གསུམ་ཅིག་ཕེ་ཡ་ནོག། ད་བླ་ན་མེད་པའི་བྱང་ཆུབ་ཟེར་མཁན་པོ་ཅིག་སངས་རྒྱས་ཀྱི་གོ་འཕང་ང་གོ་བ་ནོག་ཧ་ལེ། འོ་སོང་པ་སང་ན་ཡང་ང་དང་བྱང་ཆུབ་སེམས་དཔའ་ཟེར་ན་ཡང་བྱང་ཆུབ་སེམས་དཔའ་ཚང་མ་སངས་རྒྱས་ཨིན་ནོག་ག་ཟེར་ན་མ་ནོག་ཧ་ལེ། བྱང་ཆུབ་ཟེར་མཁན་པོ་ཅིག་ག་དག་ས་བྱང་ཆུབ་ཟེར་མཁན་པོ་ཁྱེར་ཏེ་ན་བླ་ན་མེད་པའི་བྱང་ཆུབ་ཡང་མེད་ན་སངས་རྒྱས་ཀྱི་གོ་འཕང་། ཧ་ལེ། མདོར་བསྡུ་ན་སྐྱོན་ཐམས་ཅད་བྱང་ཡོན་ཏན་ཐམས་ཅད་ཆུབ་པ་སང་ན་བྱང་ཆུབ། འོ་དེ་སྒྲུབ་པར་དགོངས་ནས་ཟེར་ན་འོ་བླ་ན་མེད་པའི་བྱང་ཆུབ་བམ་སངས་རྒྱས་ཀྱི་གོ་འཕང་ཐོབ་པ་ལ་འོ་དེ་ཐོབ་ཅེས་སི་ཐུགས་ལ་བསྣམས་ཏེ། ཐུགས་བསམ་གསལ་ཏེ། ད་དེའོ་ཐོབ་ཅེས་པོ་ཁྱེར་ཏེ་ན་ལྷ་མོ་ཞིག་ཅོས་ཏེ་ག་བརྩོན་པ་དྲག་པོ་མ་བསྟེན་ན་དཀའ་སྤྱད་སྡུག་རུས་མ་མྱོང་ང་ཨིན་ན་སུའི་ང་དང་དེ་ནེ་ག་ད་སྐྱིད་པོ་རྒྱགས་པ་ན་མཉམ་པོ་ལོ་ལོ་ཅོས་ཏེ་ཨ་རམ་ཅོས་ཏེ་སངས་རྒྱས་སི་གོ་འཕང་ཐོབ་ཅེས་ཡོད་ཀྱག་ག་ཟེར་ན་དེ་མེད་ཀྱག་ཟེར་མཁན་པོ་ཁྱེར་ཏེ་ན་དག་ས་ཡི་ཀ་ན་བརྩོན་པས་བྱང་ཆུབ་སྒྲུབ་པར་དགོངས་ནས་ནི་གསུངས་སུ་འདུག། འོ་བྱས་ཙང་བརྩོན་པས་བརྩོན་འགྲུས་ཅོས་ཏེ་འབད་རྩོལ་དང་དཀའ་བ་བརྒྱ་ཕྲག་དུ་མར་སྤྱད་དེ་སངས་རྒྱས་སི་གོ་འཕང་ངམ་བླ་ན་མེད་པའི་བྱང་ཆུབ་སྒྲུབ་པར་ཁོང་གི་ཐུགས་ལ་མཁྱེན་ཏེ་ཡོད་ཀྱག། ཐུགས་ལ་དགོངས་ཏེ་ཡོད་ཀྱག། ཐུགས་ལ་བསྣམས་ཏེ་ཡོད་ཀྱག་མ་གཏོགས་ལས་སླ་པོ་ཞིག་ཅོས་ན་ག་ཁྱེར་ཏེ་ན་ང་དང་དེ་ནེ་བག་མེད་ལོངས་སྤྱོད་ན་མཉམ་པོ་བླ་ན་མེད་པའི་བྱང་ཆུབ་བམ་སངས་རྒྱས་སི་གོ་འཕང་ཐོབ་ཅེས་མེད་མཁན་པོའང་ཁོང་གཟིགས་ཏེའམ་མཁྱེན་ཏེའམ་ཐུགས་ཀྱི་དཀྱིལ་ལ་དགོངས་ཏེ་ཡོད་པ་སང་ན་བརྩོན་པས་བྱང་ཆུབ་སྒྲུབ་པར་དགོངས་ནས་ནི། ད་འོ་ན་དེ་ཟུག་དགོངས་ཏེ་ཡོད་ན་ད་ང་དང་གར་ས་ག་གང་བོ་ཞིག་ག་བཞུགས་ཏེ་སྒོམ་ཉམས་ལེན་མཛད་དེ་འཇུག་ན་སྒོམ་སངས་རྒྱས་སི་གོ་འཕང་ཐོབ་ཅེས་ཡོད་ཀྱག་ཟེར་མཁན་པོ་ཅིག། འོ་ད་དེ་ཁྱེར་ཏེ་ན་སྒོམ་ཉམས་ལེན་མཛད་ཅེས་ལ། མི་མང་པོ་ཡོད་ས་མི་མང་པོ་འདུས་ས་ཀུ་ཅོ་མང་པོ་ཡོད་ས་ཡང་མདོར་ན་དེ་ནེ་ཟང་ངེ་ཟིང་ངེ་མང་པོ་ཡོད་ས་སྒོམ་ཉམས་ལེན་མཛད་དེ་འདུག་ན་དེ་ཀ་ན་ཡང་ག་སངས་རྒྱས་སི་གོ་འཕང་ཐོབ་ཉན་ཅེས་མེད་ཀྱག། མེད་ན་ད་སངས་རྒྱས་བཅོམ་ལྡན་འདས་དེ་ནེ་བདེན་པ་ཡབ་རྒྱལ་པོ་ཟས་གཙང་དང་མདོར་བསྡུ་ན་སེར་སྐྱའི་གྲོང་ཁྱེར་གྱི་དེ་ནེ་རྒྱལ་ཁང་ན་བཞུགས་ཏེ་སྒོམ་ཉམས་ལེན་མཛད་དེ་འཇུག་ན་འདོན་ཐང་ཕུལ་མཁན་ཡོད་ཀྱག། ད་དེ་ནེ་མ་ན་མ་ན་མི་འདྲ་མི་འདྲ་མ་ན་མ་ན་ཅི་དགོས་མཁན་ཚང་མ་ཡོད་ཀྱག། ད་དེ་ཀ་ན་ཡོང་ཅེས་མེད་མཁན་པོ་ཨི་ཟུག་དེ་ནེ་རྒྱལ་པོའི་སྲས་ཤིག་ ཧ་ལེ་ཏུར་རྒྱུན་ན་ཨེ་ནི་ཕ་ད་ང་ཏང་འབངས་མི་སེར་ཨེ་ནི་གཡོག་འཁོར་གཡོག་ད་དོན་དང་དེ་ཚང་མར་བརྒྱ་ཕྲག་ཁྲི་ཕྲག་འབུམ་ཕྲག་མཉམ་པོ་ཡོད་མཁན་ནི་ཨེ་ནི་གཞོན་ནུ་ཞིག་ཤིང་ནགས་དཀྱིལ་ལ་ཅང་མེད་སའི་ཀ་ཤིང་སྡོང་འདྲ་མ་སོང་སྟེ་སྒོམ་ཉམས་ལེན་མཛད་དེ་བཞུགས་ཤེས་པོ་ད་ཧ་ཅང་ཨ་ཟུག་ཞིག་ཡིན་ནོག་ལེ། ཡིན་ན་ཡང་ད་དུ་སངས་རྒྱས་བཅོམ་ལྡན་འདས་ཡིན་ན་ཟུག་གི་ང་ཏང་སངས་རྒྱས་སི་མཛད་པ་སྟན་ཏེ་ཟེར་མཁན་པོ་ཅིག་ཨེ་ནི་ཁོང་ལ་དེ་ཚང་མ་འོ་དེ་ནས་ག་མཛད་ཅེས་པོ་ཁེ་ཏེ་ན་ང་ཏང་རྗེས་འཇུག་གདུལ་བྱ་ངོ་ནི་ཨེ་ནི་ཉམས་ལེན་ལ་འོ་སངས་རྒྱས་སི་གོ་འཕང་པོ་ཁེ་ཏེ་ན་ལས་སླ་པོ་ཞིག་བཅོས་ཏེ་ཐོབ་ཅེས་མེད་ཀྱག་ཟེར་མཁན་པོ་སྟན་ཅེས་སི་ཕི་ཡ། འོ་ཟུག་གི་མཛད་པ་སྐྱང་ཅེས་སི་ཕི་ཡ། འོ་དེ་ནས་ག་ཆུ་བོ་ནེ་ར་ཛ་ནའི་འགྲམ་དུ་ཨེ་ནི་ག་སྐྱོད་དེ་ཨེ་ནི་ལོ་དྲུག་བར་དུ་ཨེ་ནི་དཀའ་སྤྱད་སྡུག་རུས་དྲག་པོའི་སྒོ་ནས་བརྩོན་འགྲུས་བཅོས་ཏེ་ཨེ་ནི་ག་མདོར་བསྡུ་ན་ཨེ་ནི་ག་སྒོམ་ཉམས་ལེན་ཨེ་ནི་མཐར་ཕྱིན་པའི་མཛད་པ་སྐྱང་ཅེས་སོང་པ་སང་ན་ནེ་ར་ཛ་ནའི་འགྲམ་དུ་ལོ་དྲུག་ཏུ་ཟེར་མཁན་པོ་ཅིག་ཆུ་བོ་ནེ་ར་ཛ་ན་ཟེར་མཁན་པོ་ཅིག་དག་ས་ང་ཏང་རྡོ་རྗེ་གདན་ན་ཨེ་ནི་དཀའ་སྤྱད་ལོ་དྲུག་དཀའ་བ་སྤྱད་ཚེ་ཨེ་ནི་དེ་ཀ་ན་གཙང་པོའམ་ཡང་མེད་ན་རྒྱུག་ཆུ་ཞིག་ཡོད་པ་སང་ན་འོ་དེ་ཆུའི་མིང་པོ་ལ་ཆུ་བོ་ནེ་ར་ཛ་ན་ཞུ་ཡ་ནོག་ཧ་ལེ། སོང་པ་སང་ན་གཙང་པོ་ཅིག་གི་མིང་ཅིག་ཡིན་ནོག། འོ་དེ་འགྲམ་པའི་ཀ་འོ་དེ་གཙང་པོའི་ཡ་ཨ་ངོ་གཡས་ཕྱོགས་པའི་ཀ་ཨེ་ནི་ག་ཁེ་ཏེ་ན་ད་སངས་རྒྱས་བཅོམ་ལྡན་འདས་ཨེ་ནི་ལོ་དྲུག་ཚུགས་པ་ཨེ་ནི་དཀའ་སྤྱད་དཀའ་བ་སྤྱད་དེ་ཅིག་སྒོམ་ཉམས་ལེན་མཛད་དེ་ཅིག་འོ་དེ་ཤིང་ནགས་པའི་ནང་ཨེ་ནི་བཞུགས་ཀྱག་ཟེར་ནོག། ཧ་ལེ། དཀའ་བ་སྤྱད་པའི་བརྩོན་འགྲུས་མཐར་ཕྱིན་ནས། འོ་ད་དེ་ནི་བདེན་པའི་བརྩོན་འགྲུས་བཅོས་ཏེ་དེ་ནི་བདེན་པའི་དུས་ཚོད་འགོར་ལ་ཆ་མ་བཅུག་པར་བརྩོན་པ་བཅོན་པ་ཅིག་ཨེ་ནི་བརྩོན་འགྲུས་བཅོས་པའི་གྲུབ་འབྲས་པོ་ལ་མཐར་ཕྱིན་སོང་སྟེ་བསམ་གཏན་གྱི་མཆོག་བརྙེས་ཟེར་ཏེ་ནོག། འོ་ད་སྒོམ་ཉམས་ལེན་ནི་ནང་མཐོ་ཤོས་ཚད་མཐོ་ཤོས་འོ་དེ་ནི་མཆོག་ཏུ་གྱུར་པ་འོ་དེ་ནི་ཉམས་ལེན་ནམ་ཏིང་ངེ་འཛིན་ནམ་སྒོམ་གྱི་མཆོག་ཏུ་གྱུར་པ། ཨེ་ནི་མཁའ་ཁྱབ་ཀྱི་བསམ་གཏན་ལ་ཨེ་ནི་སྙོམས་པར་ཞུགས་ཉན་ཀྱག་ཟེར་ནོག། མདོར་བསྡུ་ན་འོ་སོང་པ་སང་ན་བསམ་གཏན་མཆོག་བརྙེས་ད་འོ་དེ་གསུངས་ཏེ་འདུག་པ། ད་དེ་ཀ་ན་ཨེ་ནི་ང་ཏང་དྲི་བ་མང་པོ་ཞིག་གམ་ཡང་མེད་ན་ང་ཏང་དོགས་པ་རྣམ་རྟོག་མང་པོ་ཞིག་ཡོད་པ་སང་ན་འོ་ན་སངས་རྒྱས་བཅོམ་ལྡན་འདས་ཧ་ལེ་ཨེ་ནི་ག་བདེན་པའི་ཁོང་དེ་ནས་སྔར་དེ་ནས་བལྟམས་མ་ཐག་ཏུ་ཨེ་ནི་ག་མངོན་ཤེས་ལྔ་དང་ལྡན་པའི་དྲང་སྲོང་ངིས་འདི་ནི་འཁོར་ལོ་བསྒྱུར་བའམ་རྒྱལ་བ་བརྙེས་ཟེར་པ་ཅིག་ཡང་མེད་ན་ནི་སངས་རྒྱས་སུ་འགྱུར་རོག་ཡང་མེད་ན་ནི་འཁོར་ལོ་བསྒྱུར་བའི་རྒྱལ་པོ་འགྱུར་རོག་ཟེར་པ་ཅིག། ད་འཁོར་ལོ་བསྒྱུར་བའི་རྒྱལ་པོ་གལ་ཏེ་རབ་ཏུ་མ་བྱུང་བ་རྒྱལ་པོའི་རྒྱལ་ཁང་ནང་བཞུགས་པས་ན་ཁོང་རང་ལག་པ་ཕྱག་ག་སླེབས་ཏེ་ཡོད་ཀྱག་ཅི་ཡོད་ཀྱག་འཁོར་ལོ་བསྒྱུར་བའི་རྒྱལ་པོ། འཁོར་ལོ་བསྒྱུར་བའི་རྒྱལ་པོ་ཟེར་པོ་ཅིག་གླིང་བཞི་ལ་དབང་བའི་རྒྱལ་པོ། འོ་དེ་ནས་ག་ཁེ་ཏེ་ན་རིན་པོ་ཆེ་སྣ་བདུན་རྒྱལ་སྲིད་སྣ་བདུན་དང་ལྡན་པའི་ཨེ་ནི་རྒྱལ་པོ་ཞིག་ཁོང་འགྱུར་ཅེས་སི་ལུང་བསྟན་དང་གཏན་འཁེལ་ཙོགས་པོ་ཡོད་དེ་ནོག། འོ་ད་དེ་ཟུག་གི་དེ་ནི་འཁོར་ལོ་བསྒྱུར་བའི་རྒྱལ་པོ་འགྱུར་ཅེས་ལག་པ་ན་ཡོད་བཞིན་དུ་ཨེ་ནི་ད་དེ་ཚང་མ་ཡང་ཨེ་ནི་མི་རྟག་པའི་རང་བཞིན། སྙིང་པོ་མེད་པའི་རང་བཞིན། ཐ་མ་རང་དང་དེ་ཚང་མ་བྲལ་ཅེས་སི་རང་བཞིན་སོང་པ་སང་ན་འོ་དེ་དག་དེ་ནི་ཀ་སྙིང་པོ་མེད་མཁན་པོ་ཐུགས་ལ་ཆུད་དེ་ཡོད་པ་སང་ན་འོ་སྔ་ལོགས་སི་དེ་དག་ཐམས་ཅད་སྤང་ང་མཛད་དེ། དེ་དག་ཐམས་ཅད་བྲལ་བར་མཛད་དེ། ཨེ་ནི་ག་རྒྱལ་པོའི་ཕོ་བྲང་ན་ཤོར་ཏེ་སྐྱོད་དེ། ཨེ་ནི་ཤིང་ནགས་དཀྱིལ་ལ་ཆུ་བོ་ནེ་ར་ཛ་ནའི་འགྲམ་དུ་སྒོམ་ཉམས་ལེན་མཛད་ད་ལ་སྐྱོད་ཅེས་སི་དོན་དག་པོ། འོ་ད་དེ་དག་ཐམས་ཅད་ཅི་བ་སྤངས་ཀྱག། སངས་རྒྱས་བཅོམ་ལྡན་འདས་མ་མཁྱེན་ན་ཡིན་ནོག་ག། སངས་རྒྱས་བཅོམ་ལྡན་འདས་སྐྱིད་པོ་མི་དགོས་མཁན་ཅིག་ཡིན་ནོག་ག། ག་ཟུག་ཞིག་ཡིན་ནོག་ཟེར་ན་པོ་ཅིག། དེ་དག་ཐམས་ཅད་གནས་སྐབས་གནས་སྐབས་ང་ཏང་རྫུ་འཕྲུལ་ཅིག་ཙོགས་ཤིག། ཡང་མེད་ན་ང་ཏང་སྨིག་རྒྱུ་ཙོགས་ཤིག། སྒྱུ་མ་ཙོགས་ཤིག། ཡང་མེད་ན་ང་ཏང་ཇ་དུ་ཙོགས་ཤིག་མ་གཏོགས་བརྟན་གཞི་ཅན་ཅིག་ཅང་མ་ནོག་བསམ་མཁན་པོ་ཐུགས་ཀྱི་གཏིང་ང་ཞེན་ཏེ་ཡོད་པ་སང་ན། འོ་དེ་ཀ་ན་དེ་ནས་སངས་རྒྱས་བཅོམ་ལྡན་འདས་སིས་འོ་བདེན་པའི་ཨེ་ནི་གླིང་བཞི་ལ་མདོར་ན་རྒྱལ་སྲིད་རིན་པོ་ཆེ་སྣ་བདུན་དང་ལྡན་པའི་ཨེ་ནི་འཁོར་ལོ་བསྒྱུར་བའི་རྒྱལ་པོ་རང་གི་ལག་པ་ཡོད་དེ་ཅི་ཡང་སྤང་ང་མཛད་ཀྱག། འོ་སོང་པ་སང་ན་ད་རྒྱལ་སྲིད་སྣ་བདུན་ཟེར་པོ་ཅིག་དུས་རྒྱུན་ནས་ང་ཏང་འཁོར་ལོ་རིན་པོ་ཆེ། ནོར་བུ་རིན་པོ་ཆེ། བཙུན་མོ་རིན་པོ་ཆེ། བློན་པོ་རིན་པོ་ཆེ། གླང་པོ་རིན་པོ་ཆེ། རྟ་མཆོག་རིན་པོ་ཆེ། དམག་དཔོན་རིན་པོ་ཆེ། འོ་དེ་ཚང་མ་ཁེ་ཏེ་ན་འཁོར་ལོ་བསྒྱུར་བའི་རྒྱལ་པོ་ངོ་ནས་རྒྱལ་སྲིད་སྐྱོང་ཅེས་སི་རིན་པོ་ཆེ་སྣ་བདུན་ཟེར་ར་ནོག། དཔེར་ན་འཁོར་ལོ་བསྒྱུར་བའི་རྒྱལ་པོའི་འཁོར་ལོ་ངོ་ཁེ་ཏེ་ན་ཁོ་རང་རྒྱལ་པོ་ཁོ་རང་གི་བསམ་བློ་ནང་བཞིན་ཅིག་དམག་ཅི་གཏོང་བྱུང་སོང་ན་མཐའ་མའི་ཀ་མ་ན་ང་ཏང་རྟའི་དམག་བཏང་ང་ནོག། གླང་པོ་ཆེ་དམག་བཏང་ང་ནོག། མདའ་དང་མདུང་དང་གྲིའི་དམག་བཏང་ང་ནོག། ལགས་མ་ཁ་ན་འོ་དེ་ནས་ག་ཁེ་ཏེ་ན་འཁོར་ལོ་ཕུད་བཏང་ང་པོ་ཅིག། འཁོར་ལོ་ཁོ་རང་མི་མཐུན་ཕྱོགས་ཚང་མ་བཅོམ། འོ་མཐུན་པའི་ཕྱོགས་ཚང་མ་བསྡུས་ཏེ་ཁྱོངས་ཏེ། འོ་དེ་ནས་མ་ན་ཚར་གཅོད་ད་ནོག། སོང་པ་སང་ན་འོ་ཟུག་གི་དེ་ན་སོགས་ལ་ཨེ་ནས་ཁོ་ནོར་བུ་རིན་པོ་ཆེ་ཀུན་ཁེ་ཏེ་ན་རྒྱལ་པོ་ཁོ་རང་རྒྱུ་ནོར་ལོངས་སྤྱོད་ཅི་ཞིག་འདོད་ན་ནོར་བུ་རིན་པོ་ཆེ་ལ་ ང་ཏང་གསོལ་བ་སྨོན་ལམ་བཏབ་པ་པོ་ཅིག་བསམ་བློ་ནང་བཞིན་ཅིག་ཡིད་བཞིན་དུ་འགྲུབ་པའི་ནོར་བུ་རིན་པོ་ཆེ་ཡོད་པ་སང་ན་འོ་ད་རྒྱལ་པོའི་རྒྱལ་སྲིད་ཕུན་སུམ་ཚོགས་པ་སྐྱོང་ཅེས། འཁོར་ལོ་བསྒྱུར་བའི་རྒྱལ་པོའི་རྒྱལ་སྲིད་སྐྱོང་ཅེས་ལ་རིན་པོ་ཆེ་སྣ་བདུན་པོ་ཁེ་ཏེ་ན་ཡོད་ནང་མེད་ནང་ངི་ཅ་ལག་ཅིག་ཡིན་པ་སང་ན་འོ་ཟུག་དང་ལྡན་པའི་འོ་དེ་ནས་འཁོར་ལོ་བསྒྱུར་བའི་རྒྱལ་པོ་རང་གི་ལག་པ་ན་ཡོད་བཞིན་དུ་འོ་དེ་ནས་དེ་དག་སྙིང་པོ་མེད་མཁན་པོ་མཁྱེན་ཏེ་འོ་དེ་ནས་ག་རང་ཉིད་གཅིག་པུ་དབེན་པའི་གནས་སུ་འོ་དེ་ནས་ག་སྒོམ་ཉམས་ལེན་མཛད་ད་ལ་ཆུ་བོ་ནེ་ར་ཛ་ནའི་འགྲམ་དུ་ལོ་དྲུག་དཀའ་བ་སྤྱད་ད་ལ་སྐྱོད་དགོས་ཤེས་སི་དོན་དག་པོ་གཅིག་འོ་དེ་ནོག། དེར་མ་ཟད། ཧ་ལེ། ག་ཁེ་ཏེ་ན་རྒྱལ་པོའི་ག་རྒྱལ་ཁང་ང་བཞུགས་ཙ་ན་བཙུན་མོ་ས་འཚོ་མ་དང་གྲགས་འཛིན་མ་ལ་སོགས་པའི་བཙུན་མོ་དེ་ནས་ག 60000་རང་མདུན་ལ་འཁོར་རེ་ཅིག་ཨི་ཟུག་མཛེས་ཤིང་ཡིད་དུ་འོང་བའི་བུད་མེད་ཚང་མས་དགའ་ཞིང་བརྩེ་ཞིང་ག་གླུ་དང་གར་དང་རྩེད་ལ་སོགས་པ་ཐུགས་ཡང་མཛད་དེ་ཅིག་ཡོད་དེ་ཅིག་ཡང་འོ་དེ་དག་གང་ཧ་ལེ་ག་ནས་ག་ཁེ་ཏེ་ན། མཛེས་ཤིང་ཡོད་དང་མི་གཙང་གཡོགས་པའི་དུར་ཁྲོད་ནང་བཞིན་ཐུགས་ལ་དགོངས་ཏེ་ག་དོ་སང་དེ་ཚང་མ་ལ་ཅང་ཆགས་ཞེན་མེད་ཟེར་ནས། འོ་དེ་ནས་དབེན་པ་ཤིང་ནགས་ཀྱི་ལ་ཆུ་བོ་ནེ་ར་ཛ་ནའི་འགྲམ་གྱི་ག་ང་ཏང་དག་ས་ལོ་དྲུག་དཀའ་སྤྱད་མཛད་ཟེར་ནས་སུ་སྐྱོད་ཀྱག། ད་དེའོ་ཁེ་ཏེ་ན་དེ་ངོ་ན་ཁེ་ཏེ་ན་བདེན་པའི་ང་ཏང་ཡིན་ན་སུ་གི་བསམ་བློ་བཏང་ན་བློ་ཡུལ་ལ་མི་ཤོང་ཅེས་སི་གི་མཛད་པ་འཕྲིན་ལས་ཤིག་ཡིན་ནོག་ལེ། ཧ་ལེ། ག་ཁེ་ཏེ་ན་ཨི་ཟུག་དེ་ནི་ཤིན་ཏུ་མཛེས་ཤིང་ཡིད་དུ་འོང་བའི་བུད་མེད་བརྒྱ་ཕྲག་ཁྲི་ཕྲག་མང་པོ་བསྐོར་ཏེ་དེ་དག་ལ་དགའ་བདེ་དཔལ་ལ་ལོངས་སྤྱོད་རྒྱུ་ཡོད་དེ་ནི་ཡོད་དེ་ཅི་ཡང་འོ་ད་དེ་དག་ཐམས་ཅད་སྤངས་ཏེ་ཤིང་ནགས་དཀྱིལ་ན་ཁོ་རང་གཅིག་པོ་སྐྱོད་ཅེས་པོ་དོན་དག་པོ་ཅི་ནོག་ཟེར་ན་པོ་ཅིག་འོ་དོན་དག་པོ་འོ་དེ་ནི་ག་ཤིང་ནགས་དཀྱིལ་ལ་རང་ཉིད་གཅིག་པོ་འདུག་ན་འོ་དེ་ནི་ཨི་ཟུག་མཛེས་ཤིང་ཡིད་དུ་འོང་བའི་བུད་མེད་ག་ཟུག་ཞིག་ཡིན་ན་དེ་དག་ལ་ཆགས་ཞེན་མེད་པ། འོ་དེ་དག་ཅང་གང་སེམས་ནང་ལ་སྣང་བ་རྣམ་རྟོག་དང་མེད་པ་སང་ན་སེམས་ལ་ཡང་བསམ་གཏན་གྱི་སྒོམ་ཉམས་ལེན་མཛད་དེ་དགའ་བ་དང་ཏིང་ངེ་འཛིན་གྱི་ཁྱད་པར་ཅན་ཅིག་འཁྲུངས་ཟེར་པ་སང་ན་འོ་ད་འོ་ན། དེ་དག་ཐམས་ཅད་མི་གཙང་གཡོགས་པའི་དུར་ཁྲོད་ཧ་ལེ་ནང་བཞིན་ཅིག་ཐུགས་ལ་དགོངས་ཏེ། ཕི་ལོགས་ན་མཛེས་པོ་ཡིད་དུ་འོང་བ་ཙམ་ཞིག་མཐོང་ན་ཡང་ནང་འོས་པའི་ན་ཁེ་ཏེ་ན་ང་ཏང་མི་གཙང་བའི་ག་རྐྱལ་པ་ཡིན་ཡོད་པ་སང་ན་ནང་འོས་པོ་ཁེ་ཏེ་ན་ཚང་མ་དཔེར་ན་ང་ཏང་ཡིན་ནོག་པ། ང་ཏང་གཟུགས་པོ་ང་ཏང་ཚང་མ་གཙང་མ་ཡིན་མཁན་ཅོ་ཨ་ནོག། ད་ང་ཏང་ཆོས་ཀུན་ནི་ན་མི་གཙང་བ་གསུངས་སེ་འདུག་བ། ད་མི་གཙང་བ་ཟེར་མཁན་པ་དངོས་པོའི་གནས་ཚུལ་ལ་མི་གཙང་བ་ཡིན་ཀྱག། ད་ང་ཏང་ཕི་ལོགས་ཡོད་པགས་པ་ནང་དེ་གཅིག་མཐོང་ཨན་པོ་ཅིག་དེའོ་གཙང་མ་མཐོང་སྟེ་དེ་དག་ལ་ཆགས་ཞེན་བདེན་པའི་ཆོས་ཀྱི་གནས་སྟངས་ཧ་གོ་ཨན་པོ་ཅིག་དེ་དག་ལ་ཆགས་པ་སྐྱེ་ཅེས་པོ་ཁེ་ཏེ་ན་རྩ་བ་ཉིད་ནས་ཡོང་ང་མེད་ཀྱག་ད། འོ་ད་མ་ཡོངས་པ་སང་ན་ཅ་སོང་པ་སང་ན་སྟོན་པ་མཉམ་མེད་ག་མདོར་བསྡུ་ན་གཞོན་ནུ་དོན་གྲུབ་འོ་དེ་ནས་ག་འདི་རྒྱལ་པོའི་ཕོ་བྲང་ང་བཞུགས་ཙ་ན་ཨི་ཟུག་དེ་ནས་ག་ཧ་ལེ་བཙུན་མོ་རྣམས་ཀྱི་འཁོར་གྱིས་བསྐོར་བས་དགའ་བདེ་དཔལ་ལ་ལོངས་སྤྱོད་དེ་ཅིག་ཡོད་དེ་ཅིག་ཡང་འོ་དེ་དག་ཐམས་ཅད་སྤངས་ཏེ་གཅིག་པུ་ཁོང་རང་གཅིག་པུ་དབེན་པའི་གནས་སུ་སྐྱོད་དེ་བསམ་གཏན་གྱི་ཏིང་ངེ་འཛིན་ལ་སྙོམས་པར་ཞུགས་དགོས་ཤེས་པོ་ཅི་ནོག་ཟེར་ན་ཁོང་གི་ཐུགས་ལ་དེ་དག་ལ་ཆགས་ཞེན་མེད་པ་དེ་དག་ཐམས་ཅད་ཀྱང་ཕི་ལོགས་ན་ཅིག་མཐོང་བར་མ་གཏོགས་ཧ་ལེ་འདི་ཟུག་ཞིག་མཐོང་བ་མ་གཏོགས་དོན་དག་དངོས་པོའི་གནས་ཚུལ་ལ་འོ་མི་གཙང་གཡོགས་པའི་དུར་ཁྲོད་ནང་ཙོགས་ཡིན་ནོག་བསམ་མཁན་པོ་ཁོང་གི་ཐུགས་ལ་ཤར་ཏེ་ཁོང་གི་ཐུགས་ལ་དགོངས་ཏེ་ཡོད་པ་སང་ན་ཆ་ཚང་མཁྱེན་ཏེ་ཡོད་པ་སང་ན་འོ་ད་ཁོང་ང་འདི་ཟུག་སྤངས་ཏེ་ཨ་ཀ་སྐྱོད་ན་ཡང་འགྱོད་པ་དང་འཚེར་ཀ་དང་བློ་ཕམ་འདི་ཟུག་ཅང་མེད་ཀྱག་ཟེར། མདོར་བསྡུ་ན་སྔ་ལོགས་སེ་ཁོ་ཡོན་ཏན་པོ་ཚང་མ་ལྡན་ཏེ་ཡོད་པ་སང་ན་ཐུགས་ལ་ཁྲིག་ཆུད་དེ་ཡོད་པ་སང་ན་འོ་ད་སྐྱོན་མ་ནི་རྒྱབ་པ་མེད་ཀྱག་ཞུ་ནོག། ཧ་ལེ་སོང་པ་སང་ན་འོ་དེ་ནོག། ད་འོ་ན་ནེ་ར་ཛ་ནའི་འགྲམ་དུ་སྐྱོད་དེ་སྒོམ་ཉམས་ལེན་མཛད་ཅེས་ཨི་ཟུག་དཀའ་ཐུབ་འདོན་སྟངས་ཅི་གཏོང་ཆུ་ཅི་གཏོང་ཅང་མ་འདོན་ན་སྒོམ་ཉམས་ལེན་བདེན་པའི་རང་ད་ང་ཏང་ག་ཁེ་ཏེ་ན་གཏིང་རིང་མོའམ་རྒྱ་ཆེན་པོ་ན་མཛད་ཅེས་སི་དོན་དག་པོ་ཅི་ནོག་ཟེར་ན། ལམ་དང་ལམ་མ་ཡིན་པ་ནོར་བའི་འཁྲུལ་པ་སྤངས་པའི་དོན་ལ། ཧ་ལེ། མདོར་བསྡུ་ན་ག་ཡང་དག་པའི་དངོས་པོའི་གནས་ཚུལ་ཅིག་ཡིན། ག་ཡང་དག་པ་མ་ཡིན་མཁན་ནི་འོ་དོ་གཏིང་རིང་མོ་ཚུགས་པ་མཁྱེན་ཅེས་ནང་འོ་དོ་བདེན་པའི་ད་མདོར་བསྡུ་ན་ཆོས་ཐམས་ཅད་ཀྱི་གནས་ཚུལ་པོ་མཐར་ཐུག་གི་གནས་ཚུལ་པོའམ་མཐའ་མའི་ཐག་གཅོད་པོ་ག་ཟུག་ཞིག་ཡིན་ཟེར་མཁན་པོ་ཁེ་ཏེ་ན་མཁྱེན་ཅེས་ལ་སྒོམ་ཧྲ་བ་ཧྲི་བེ་བརྒྱབ་སྟེ་ཡ་ལ་ཡོ་ལེ་བརྒྱབ་སྟེ་ཁོ་དེ་ཚང་མ་གཏིང་རིང་མོ་ཚུགས་པ་མཁྱེན་ཉན་ན་མེད་པ་སང་ན་འོ་སོང་པ་སང་ན་བདེན་པའི་རང་ཆོས་ཐམས་ཅད་ཀྱི་གནས་སྟངས་པོ་མཐར་ཕྱིན་པ་ཞིག་དང་མ་ལུས་པ་ཞིག་དང་གསལ་པོ་ཞིག་རྟོགས་ཏེ་མཁྱེན་ཏེ་ཡོང་ཅེས་ལ་འོ་དེ་ནས་ནེ་ར་ཛ་ནའི་འགྲམ་དུ་འོ་ལམ་དང་ལམ་མ་ཡིན་པའི་འཁྲུལ་པ་ལྡོག་པར་བྱ་བའི་ཆེད་དུ། ག་བསམ་གཏན་གྱི་ཏིང་ངེ་འཛིན་ལ་སྙོམས་པར་ཞུགས་ཏེ་མཐའ་མའི་ཀ་མཁའ་ཁྱབ་ཀྱི་བསམ་གཏན་མཆོག་ཏུ་གྱུར་པ་ལ་སྙོམས་པར་ཞུགས་ཏེ་འོ་ལོ་དྲུག་བར་དུ་དཀའ་སྤྱད་དྲག་པོ་བསྟེན་ནས་ཅིག་བཞུགས་ཏེ་ནོག་ཞུ་ནོག། སོང་པ་སང་ན་སྐབས་དེ་དུས་ཨེ་ནི་ག་ད་གཞོན་ནུ་དོན་གྲུབ་ཟེར་ན་ཡང་འདྲ་སྟོན་པ་མཉམ་མེད་ཤཱཀྱ་ཐུབ་པའི་སྐུ་གཟུགས་པོ་ཁེ་ཏེ་ན་ཧ་ཅང་དེ་ནི་སྐམ་པོ་གྱུར་ཏེ་རིད་པ་གྱུར་ཏེ། འོ་དེ་ནས་ག་ང་ཏང་ཕི་ལོག་ག་མི་ལྟ་ན་མ་ན་བདེན་པས་ད་མ་ན་ཤ་ནང་པགས་པ་ཐུག་སྟེ་ཟེར་ར་ཙོགས་ལ་ཨེ་ནི་པད་མ་ན་རྩི་མ་ཚང་མ་རོང་ངེ་རོང་ངེ་རོང་ངེ་ཨེ་ནི་ད་ང་ཏང་གཉན་ངུ་ནི་འདི་བར་པི་ན་ང་ཏང་འབུ་ཚིག་ཅི་དང་ཨ་ཟུག་ཚང་ཅི་དང་ས་ག་ཙོགས་ལ་ཨུ་ཟུག་སོང་སྟེ་ཡོད་པིན་ཞུ་ནོག། ད་སོང་པ་སང་ན་འོ་དེ་ནས་པད་དབུགས་སང་དེ་ནས་ད་སྐུ་གཟུགས་རིད་པ་སོང་སྐུ་གཟུགས་ནི་སྐྱོ་བོ་སོང་པ་སང་ན་དབུགས་ཀུན་ནང་མ་ན་ང་ཏང་དུས་རྒྱུན་ན་ཙོགས་བཏང་མ་ཡ་ན་མ་ན་ཀུ་ལེ་ཀུ་ལེ་ཨ་མེ་ནི་མ་ན་ནད་པས་དབུགས་བཏང་མཁན་ངུ་ཙོགས་ཤིག་མེ་ནི་མེད་པིན་ནི་ཞུ་ནོག། དེར་མ་ཟད་དེ་ནས་མི་མང་པོ་ཞིག་གིས་མཐོང་ན་ང་མ་ན་གསོན་པོ་ལུས་ཏེ་ཡོད་ད་ཧེ་ད་མ་ན་གྲོངས་ཏེ་མེད་ན་ཧེ་ཟེར་མཁན་ཙོགས་སང་འོ་ལྷ་དང་མི་མང་པོ་ཞིག་གིས་སེམས་སི་ནང་འོ་ཟུག་གི་སྣང་བ་རྣམ་རྟོག་ང་པད་རྩེ་གཅིག་ཏུ་ཨ་ཀ་གྲོངས་ཨེ་སོང་སྟེ་བཞུགས་ཏེ་ཡོད་པ་སང་ན་འོ་དེ་ནས་ག་དབུགས་པོའང་དེ་ནས་མ་ན་ད་དུས་རྒྱུན་ན་ཙོགས་བཏང་ས་ལ་མེད་པ་སང་ན་མ་ན་མང་པོ་ཞིག་གིས་ཁེ་ཏེ་ན་ད་གྲོངས་ཏེ་མེད་ན་ཧེ་ཟེར་མཁན་ཙོགས་སང་ཨེ་ཟུག་སྐྱོད་ཀྱག། དེ་ན་ཙོགས་ལ་ཨེ་ནི་ཡུམ་སྒྱུ་མ་ལྷ་མཛེས་དེ་ནི་ལྷ་ཡུལ་ལ་སྐྱེས་ཏེ་ཡོད་ད། དེ་ན་ཙོགས་ལ་ཨེ་ནི་ཡུམ་ག་ད་སྐྱེ་དགུའི་བདག་མོ་ལ་སོགས་པ་རྒྱལ་ཁང་ན་ཟུག་ཨི་ཟུག་གནས་ཚུལ་གོ་ཧན་པོ་ཅིག་ད་མ་ན་ཅི་སོང་སྟེ་ནི་ད་མ་ན་གསོན་པོ་བཞུགས་ཤེས་ཨིན་ན་ཧེ་གྲོངས་ཏེ་མེད་ན་ཧེ་ཟེར་སེམས་ནང་ལ་ཨེ་ནི་ཚེར་ཁ་ཁོང་ཁྲོ་ཡོང་ངིན་ཅིག་ད་མི་མང་པོ་ཞིག་འོ་ཟུག་ཡོང་ཡོད་པ་སང་ན། སངས་རྒྱས་བཅོམ་ལྡན་འདས་སིས་ཨེ་ནི་སྐབས་དེ་དུས་ཨེ་ནི་ཅི་གསུངས་ཀྱག་ཟེར་ན། ཉི་མ་ནང་ཟླ་བ་ཨིན་ན་ཟུག་ས་བབས་ས་མ་ནོག་ད། ཉི་མ་ནང་ཟླ་བ་ས་ལ་བབས་སྲིད་ན་ཡང་། ང་ཁེ་ཏེ་ན་ག་ཁེ་ཏེ་ན་སངས་རྒྱས་སི་གོ་འཕང་མ་ཐོབ་ཚུགས་པ་ཨེ་ནི་ག་ཁེ་ཏེ་ན་གྲོངས་ཤེས་ནང་ཤི་ཅེས་ནང་སྐུ་མྱ་ངན་ལས་འདའ་ཤེས་རྩ་བ་ཉིད་ནས་ཡོང་ང་མ་ནོག་ཟེར་ཏེ་ཁོང་རང་ཨེ་དེ་ནི་ག་སྤོབས་པ་དང་བཅས་པའི་སྒོ་ནས་ཐག་བཅད་ད་མཛད་ཀྱག། སོང་པ་སང་ན་ཨེ་ནི་ད་ཁོང་ཚང་མའི་ཚེར་ཁ་ཁོང་ཁྲོའང་ཁེ་ཏེ་ན་མེད་མཁན་སོང་ཀྱག། སོང་པ་སང་ན་འོ་དེ་ནོག་ད། འོ་ཡི་ད་ཡིན་པ་སང་ན་ཨེ་ནི་ག་ད་ང་ཏང་དག་ས་ལོ་དྲུག་དཀའ་བ་སྤྱད་པ་ཟེར་པོ་ཅིག་ལོ་དྲུག་དཀའ་སྤྱད་མཛད་པ་སང་ན་ད་སྐབས་དེ་དུས་ད་སྤྱི་བཏང་གི་ང་ཏང་མི་ཚང་མའི་མཐོང་ཚུལ་ལ་འོ་བཅོམ་ལྡན་འདས་ཆུ་བོ་ནེ་ར་ཛ་ནའི་འགྲམ་གྱི་ཨེ་ནི་ག་འོ་དེ་ནི་ག་འགྲམ་མ་ཨེ་ནི་ལོ་དྲུག་བར་དུ་ལོ་དྲུག་ཚུགས་པ་དེ་ནི་བདེན་པའི་དཀའ་སྤྱད་དྲག་པོ་བསྟེན་ཏེ་དཀའ་སྤྱད་སྡུག་རུས་མྱོང་ཡིན་ཅིག། དཀའ་སྤྱད་སྡུག་རུས་མྱོང་ཡིན་ཅིག། ཨེ་ནི་ག་ཁེ་ཏེ་ན་ཨེ་ནི་ག་བསམ་གཏན་གྱི་ཏིང་ངེ་འཛིན་ལ་སྙོམས་པར་ཨེ་ནི་བཞུགས་སེད་པ་སང་ན། ཨེ་ནི་ད་བསམ་གཏན་གྱི་ཏིང་ངེ་འཛིན་ལ་སྙོམས་པར་བཞུགས་ཏེ་ཡོད་བཞིན་དུ་ཨེ་ནི་ད་དེའི་གནས་སྐབས་ན་སྤྱི་བཏང་གི་མི་ཚང་མ་ཁེ་ཏེ་ན་ཁོང་བདེན་པའི་ཨེ་ནི་དཀའ་སྤྱད་སྡུག་རུས་མྱོང་མཁན་ཨེ་ནི་སྐུ་གཟུགས་རིད་པ་གྱུར་མཁན་ཨེ་ནི་བདེན་པ་སྐུ་དབུགས་ཀྱི་འགྱུར་བ་ཀུན་ཁེ་ཏེ་ན་ཨེ་ནི་མ་ན་བཏང་ང་ད་བཏང་ང་མེད་ཨི་ཟུག་ད་མ་ན་གྲོངས་ཤེས་གྲོངས་ཤེས་སི་ཚད་ཙོགས་ཤིག་ཡང་ཐུག་མཁན་ཙོགས་ཤིག་མཇལ་ལེབ་ཀྱག། ཨིན་ན་ཡང་ལྷ་མང་པོ་ཞིག་ག་ཨེ་ནི་ཆོས་དོན་དུ་གཉེར་མཁན་ཀུན་ལ་ཁོང་གི་དེ་གནས་སྐབས་ན་ཡང་ཆོས་མང་པོ་གསུང་ང་མཛད་དེ་ཀྱག། ཡང་ལྷ་མང་པོ་ཞིག་ཡིན་ན་ལྷའི་ཕོ་བྲང་གཞལ་མེད་ཁང་ནང་བཞུགས་མཁན་གྱི་ཙོགས་ཤིག་མ་གཏོགས་ཨེ་ནི་ག་ཁེ་ཏེ་ན་ཨེ་ནི་དཀའ་སྤྱད་སྡུག་རུས་མྱོང་བ་གཟིགས་ས་མེད་ཀྱག། ད་སོང་པ་སང་ན་སྐབས་དེ་དུས་སང་ཁོ་སངས་རྒྱས་སི་མཛད་པ་ཁེ་ཏེ་ན་འགྲོ་བ་སེམས་ཅན་གདུལ་བྱ་སི་དོན་ལ་མཛད་པ་བསྐྱངས་བསྟན་པ་སང་ན་གདུལ་བྱ་སོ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 འི་བསོད་བདེ་བསོད་ནམས་དང་མཐུན་པའི་གདུལ་བྱ་སོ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 འི་ཨེ་ནི་ག་བག་ཆགས་དང་དེ་ཀུན་ནང་མཐུན་པའི་མཇལ་སྟངས་མི་འདྲ་བ་མི་འདྲ་བ་མང་པོ་ཡོད་ཀྱག། ཨིན་ན་ཀྱང་དེའི་གནས་སྐབས་ན་ཧ་ལེ་དེ་ནས་ག་ཁེ་ཏེ་ན་སྐབས་དེ་དུས་ཨེ་ནི་ཤིང་ནགས་ནང་དེ་ཡམ་དོན་ན་ཨེ་ནི་སྒོམ་ཉམས་ལེན་མཛད་མཁན་ནི་དྲང་སྲོང་དེ་ནས་ག་ཁྲི་ཕྲག་མང་པོ་ཨེ་ནི་བཅོམ་ལྡན་འདས་ཀྱི་སྒོམ་ཉམས་ལེན་མཛད་སྟངས་པོ་ཨེ་ནི་མཁྱེན་ཏེ་ཨེ་ནི་གཟིགས་ཏེ་ཨེ་ནི་དེ་དག་ལ་རྗེས་སུ་ཡི་རང་སྐྱེས་ཏེ་དེ་དག་དེ་ཚང་མ་ཡང་ཁེ་ཏེ་ན་ཨེ་ནི་བཅོམ་ལྡན་འདས་ཀྱི་རྗེས་སུ་འབྲང་ཡང་ཅིག་བཅོམ་ལྡན་འདས་སི་ཀ་ན་སྒོམ་ཉམས་ལེན་ཨེ་ནི་རྒྱབ་ལུགས་རྒྱབ་སྟངས་ཚང་མ་སྦྱང་ཡང་ཅིག་ཁོང་ཚང་མ་ཡང་ཨེ་ནི་ལམ་སྟོན་མཛད་དེ་ཁོང་ཚང་མ་ལ་ལམ་བསྟན་ཏེ་ཁོང་ཚང་མ་ཡང་ཨེ་ནི་ཐར་པ་དང་ཐམས་ཅད་མཁྱེན་པའི་གོ་འཕང་བཀོད་ཅེས་སི་ལམ་མཛད་དེ་ཅིག་མདོར་བསྡུ་ན་འགྲོ་བ་བརྒྱ་ཕྲག་ཁྲི་ཕྲག་འབུམ་ཕྲག་མང་པོ་ཞིག་ཨེ་ནི་ཐར་པའི་ལམ་ལ་ཨེ་ནི་བཀོད་ད་མཛད་ཀྱག། དེ་ན་ཙོགས་ལ་མུ་སྟེགས་པའི་དེ་ནས་ག་ཕྱི་རོལ་མུ་སྟེགས་པའི་ཨེ་ནི་འོ་དྲང་སྲོང་མང་པོ་ཞིག་ཨང་སྐབས་དེ་དུས་ཤིང་ནགས་གཡས་གཡོན་ཚང་མ་ལ་མང་པོ་ཡོད་པ་སང་ན་ཨེ་ནི་བཅོམ་ལྡན་འདས་སིས་ཨེ་ནི་བདེན་པའི་ཨེ་ནི་ལོ་དྲུག་སོང་སྟེ་ཡང་ད་རུང་ཨང་དེ་ནས་ག་ཁེ་ཏེ་ན་ཨེ་ནི་བཟའ་བཏུང་བཟའ་ཅེས་དང་འདོན་ཅེས་དང་ཅང་ལོངས་མ་སྤྱོད་ད་ཨེ་ནི་སྒོམ་ཉམས་ལེན་མཛད་དེ་ཅིག་ཡང་ད་རུང་ཨང་དེ་ནས་ག་གྲོངས་མ་གྲོངས་ས་ཨི་ཟུག་འདུག་བཞུགས་ཐུབ་མཁན་པོ་ཁེ་ན་ཁོང་ཚང་མ་སེམས་ཤུགས་འཕར་ཏེ་ཁོང་ཚང་མ་སྒོམ་ཉམས་ལེན་མཛད་ཅེས་ལ་སྤྲོ་བ་སྐྱེས་ཏེ། འོ་ང་ཏང་ད་ཁོང་ཨི་ཟུག་ཞིག་མཛད་ན་ང་ཏང་འདུག་སྟེ་ང་ཏང་དེ་དུས་རྒྱུན་ན་སྒོམ་ཉམས་ལེན་ཅོ་མཁན་པོ་ད་ག་ན་ཨེ་ནི་མཐར་འཁྱོལ་ཅིག་ཡོང་ང་ནོག་ག་ན་ག་ཟུག་ཞིག་ཆ་ནོག་ཟེར་ཏེ་མདོར་བསྡུ་ན་འོ་ད་བཅོམ་ལྡན་འདས་ཆུ་བོ་ནེ་ར་ཛ་ནའི་འགྲམ་དུ་ལོ་དྲུག་ཚུགས་པ་དཀའ་སྤྱད་སྡུག་རུས་དྲག་པོ་བསྟེན་ཅེས་པོ་ཁེ་ཏེ་ན་དེ་ན་གཡས་གཡོན་གྱི་ཨེ་ནི་འཁོར་མང་པོ་ཞིག་ཐར་པ་དང་ཐམས་ཅད་མཁྱེན་པའི་ལམ་མ་ཁྲིད་ཅེས། སངས་རྒྱས་སི་གོ་འཕང་ང་ཁྲིད་ཅེས་སི་དོན་དག་ག་སངས་རྒྱས་སི་གོ་འཕང་པོ་ཁྱེར་ཏེ་ན་ལས་སླ་མོ་ཞིག་བཅོས་ཏེ་ག་ཁྱེར་ཏེ་ན་ང་ཏང་ཟ་ཅེས་འཐུང་ཅེས་དཔག་མེད་ལོངས་སྤྱོད་དེན་ཅིག་སྐྱིད་པོ་བཅོ་ཨིན་ཅིག་རྒྱགས་ཨིན་ཅིག་འོ་ཟུག་བཅོ་ཨིན་འདུག་ན་ཐོབ་པ་མ་ནོག་ཟེར་མཁན་པོ་བསྟན་ཅེས་སི་དོན་དུ་བཅོམ་ལྡན་འདས་ག་ཆུ་བོ་ནེ་ར་ཛ་ནའི་འགྲམ་དུ་ལོ་དྲུག་བར་དུ་དཀའ་སྤྱད་དྲག་པོ་བསྟེན་ན་མཛད་ཅེས་སི་མཛད་པ་བསྐྱངས་ཅེས་སི་དོན་དག་པོའང་བསྟན་ན་ནོག་ལེ། འོ་སོང་པ་སང་ན་ད་བདེན་པའི་ཧ་ལེ་དེ་ནི་ག་དག་ས་ང་ཏང་ཨི་རྩ་བའི་ནང་ང་གསུངས་མཁན་ནང་བཞིན་ཧ་ལེ། བརྩོན་པས་བྱང་ཆུབ་སྒྲུབ་པར་དགོངས་ན་ནི། ནེ་ར་ཛ་ནའི་འགྲམ་དུ་ལོ་དྲུག་ཏུ། དཀའ་སྤྱད་དཀའ་བ་སྤྱད་མཛད་བརྩོན་འགྲུས་མཐར་ཕྱིན་ནས། བསམ་གཏན་མཆོག་བརྙེས་མཛད་ལ་ཕྱག་འཚལ་ལོ་ཟེར་པོ་ཅིག་ད་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་བདེན་པའི་ད་ཆུ་བོ་ནེ་ར་ཛ་ནའི་འགྲམ་དུ་ལོ་དྲུག་ཚུགས་པ་དཀའ་སྤྱད་སྡུག་རུས་བསྟེན་ནས་ཅིག་ཨི་ཟུག་མཛད་པ་འཕྲིན་ལས་བསྐྱངས་ཅེས་པོ་ལ་བདེན་པའི་ང་དེ་ནས་ག་ཁྱེར་ཏེ་ན་མགོན་པོ་ཀླུ་སྒྲུབ་ག་བཅོམ་ལྡན་འདས་ཀྱི་མཛད་པ་རྣམ་ཐར་ལ་དད་པ་དང་དགའ་བ་དང་སྤྲོ་བ་སྐྱེས་ཏེ་ཉེ་རང་གི་སྐུ་གསུང་ཐུགས་ཀྱི་མཛད་པ་འཕྲིན་ལས་ཀུན་ལ་ལུས་ངག་ཡིད་གསུམ་གུས་པས་འདུད་པའི་ཕྱག་འཚལ་ཡིན་ཟེར་ཏེ་གསུངས་ཏེ་ནོག། ད་ང་ཏང་ཚང་མ་མདང་ན་ཞུ་མཁན་ནང་ཙོགས་ལ་ཕྱག་འཚལ་མཁན་པོ་ང་ཏང་བཅོས་ཏེ་འོ་ད་ང་ཏང་ཨེ་སང་འོ་དེ་ནས་བཅོམ་ལྡན་འདས་ལོ་དྲུག་དཀའ་སྤྱད་དེ་ནས་དྲག་པོ་བསྟེན་མཁན་ནི་རྣམ་ཐར་པོ་ཤེས་ཟིན་ཅིག་དེ་དག་ལ་རྗེས་སུ་ཡི་རང་དང་དེ་དག་ལ་དད་པ་དང་ཡིད་ཆེས་སྐྱེས་ཏེ་འོ་བཅོམ་ལྡན་འདས་ཆུ་བོ་ནེ་ར་ཛ་ནའི་འགྲམ་དུ་ལོ་དྲུག་དཀའ་སྤྱད་མཛད་ཙ་ན་ཨི་ཟུག་ཞིག་མཛད་པ་ཞིག་བསྐྱངས་ཀྱག། གདུལ་བྱ་ཨི་ཟུག་ཞིག་འདུལ་ལ་མཛད་ཀྱག། སེམས་ཅན་འགྲོ་བའི་དོན་ཨི་ཟུག་ཞིག་མཛད་ཀྱག། སྐྱབས་སུ་མཆི་བསམ་སྟེ་སེམས་གཏིང་ནས་དགའ་ཞིང་སྤྲོ་ཞིང་དད་པ་ཡིད་ཆེས་འཕེལ་ཏེ་བདེན་པའི་བཅོམ་ལྡན་འདས་ལ་སྙིང་ཁོང་རུས་པའི་གཏིང་ནས་ཕྱག་འཚལ་ཞིང་མཆོད་པ་ཕུལ་ན་འོ་ད་དེ་ནས་དེ་མཆོད་པ་ཕུལ་གོ་ཆོད་མཁན་ཅིག་གྱུར་ཅ་ནོག་ལེ། བདེན་པའི་ཚིག་པོ་སྐྱོར་ཡིན་ཅིག་དོན་དག་ཤེས་ཡིན་ཅིག་དངོས་སུ་དེ་ནས་ཕྱག་དང་མཆོད་པ་ཕུལ་ཡིན་ཅིག་ཨི་ཟུག་མ་ན་ཕུན་སུམ་ཚོགས་པའི་ང་ཏང་དགེ་བ་དགེ་སྦྱོར་ཅིག་བསགས་ཉན་ན་ཚོགས་བསོད་ནམས་ཡོང་ཅེས་ལ་ཐེ་ཚོམ་མེད་ཀྱག་ལ། ཚོགས་བསོད་ནམས་བསགས་ཅེས་ལ་ཅང་ཟེར་དགོས་མེད་ཀྱག། ཅི་ཡ་ཟེར་ན་ཚོགས་བསོད་ནམས་བསགས་ཅེས་སི་ང་ཏང་རྒྱུ་རྐྱེན་ཚང་མ་ཚོགས་ཏེ་དད་པ་ཡིད་ཆེས་ནི་ཡོད། ག་བྱང་ཆུབ་བླ་མ་རྒྱལ་བ་སྐྱེས་བུ་དམ་པ་ངོ་ནས་གསུང་ངོ་ནས་ཁ་ན་རྗེས་སློབ་བཅོན་ཅིག་ཁ་ན་སྐྱོར་ཉན་ཅེས་པའང་ཡོད། རང་ཨར་རྒྱུ་འབྱོར་མཁན་ནི་རྒྱུ་ནོར་ལོངས་སྤྱོད་དེ་ཡོན་ཆབ་མཆོད་མེ་རེ་ཟེར་བ་ཕུལ་མཁན་པོའང་སངས་རྒྱས་བཅོམ་ལྡན་འདས་ལ་ཕུལ་ཡིན་ཅིག། འོ་ད་དེ་ཟུག་དེ་ནས་ང་ཏང་ག་རྣམ་ཐར་ངོ་དྲན་ཡིན་ཅིག་བཅོམ་ལྡན་འདས་ལ་ཆོས་དད་པ་ཡོན་ཆབ་མཆོད་མེ་ཕུལ་ནའང་ཕྱག་མཆོད་པ་ཕུལ་ནའང་འོ་ད་ཅི་ཞིག་བཅོ་ན་འོ་ད་བདེན་པའི་དེ་ནི་དགེ་བ་རླབས་པོ་ཆེ་ཞིག་དང་དགེ་བ་དཔག་ཏུ་མེད་པ་ཞིག་དང་དགེ་བ་རྒྱ་ཆེན་པོ་ཞིག་བསགས་ཅེས་པོ་ཁེ་ཏེ་ན་ང་ཏང་གཏན་འཁེལ་ཏེ་ནོག་ལེ། ག་ཟུག་ཡིན་ཟེར་ན་དཔེར་ན་ང་ཏང་ཞིང་ཅིག་ག་སྟོན་ཐོག་ཅིག་དགོས་མཁན་ནི་སྟོན་ཐོག་སྨིན་དགོས་མཁན་ནི་མི་ཅིག་ཡིན་ན་ཞིང་པོའང་རྒྱལ་ལ་ཡོད། ཆུའང་རྒྱལ་ལ་ཡོད། སོན་པོའང་རྒྱལ་ལ་བཏབ་ན་ཞིང་པོ་སྟོན་ཐོག་རྒྱལ་ལ་སྨིན་ཅེས་པོ་ཅང་ཟེར་དགོས་མེད། ཅི་ཟེར་ན་ཁོ་རྒྱུ་ཚང་སྟེ་ཡོད་པ་སང་ན་མ་ཚང་མེད་རྒྱུ་དེ་ལ་ནི་འབྲས་བུ་གང་གིས་ཟློག་པར་བྱེད་ཟེར་ནོག། རྒྱུ་མ་ཚང་བ་མེད་པ་ཚང་སྟེ་ཡོད་ན་འབྲས་བུ་སྐྱེ་ཅེས་པོ་གཏན་འཁེལ་ཚར་ཏེ་ནོག་ཟེར་ནོག། དེ་ན་ཙོགས་ལ་ང་ཏང་ཚོགས་བསོད་ནམས་བསགས་ཅེས་སི་ང་ཏང་དཀའ་ངལ་བར་དོ་རྒྱབ་ཅེས་ནང་ང་ཏང་རང་འབྱོར་བ་ཁ་ཟ་བཀོལ་ཅེས་ནང་འོ་ད་དེ་ནས་དེ་དད་པ་ཡིད་ཆེས་ནང་ཚང་མ་འཛོམས་ན་ཚོགས་བསོད་ནམས་བསགས་ཅེས་པོ་ཁེ་ཏེ་ན་ཅང་ཟེར་དགོས་མེད་པ་ཁོ་ངས་བསགས་ཅེས་པོ་ཁེ་ཏེ་ན་གཏན་འཁེལ་ཚར་ཏེ་ནོག། སོང་པ་སང་ན་འོ་ད་ང་ཏང་ཚང་མ་སང་ཐབས་མཁས་ཐུགས་རྗེ་མ་ནམ་སྐྱོར་རིན་ཅིག་སེམས་ན་སྐྱོར་རིན་སྐྱོར་རིན་ཅིག་དེ་ན་ཁ་གྲངས་ཁ་གྲངས་པོ་ལ་རྣམ་ཐར་ངུན་དྲན་རིན་ཅིག། བཅོམ་ལྡན་འདས་ལ་དད་པ་དང་ཡིད་ཆེས་ཀྱི་སྒོ་ནས་འོ་ད་དེ་ནི་ཚིག་ངུན་སྐྱོར་ན་བདེན་པ་སེམས་ནང་ལ་དགའ་བ་ཁྱད་པར་ཅན་ཅིག་སྤྲོ་བ་ཁྱད་པར་ཅན་ཅིག། འོ་ད་བདེན་པ་ཡང་དེ་རིང་ཉི་མའི་ནང་ང་ཡང་ཅང་ཅོ་མ་ཉན་ན་མ་ཉན་ང་འདི་ན་གཅིག་པོ་འགྲིག་ཟེར་སྔ་ཏོག་འོ་དོ་སྐྱོར་རིན་ཅིག་ལོ་ལོ་བཅོས་ཏེ་ག་ང་ཏང་ཁ་འདོན་མཛད་དེ་ཅིག་བསམ་བློ་བཏང་ཅིག་ཨིན་ཅི་མིན་ཅི་མང་པོ་ཚར་དགོས་ཤ་མེད་ཀྱག། ཧ་ལེ་ཨིན་ཅི་མིན་ཅི་ཚེར་མ་མང་པོ་སྐྱོར་དགོས་ཤ་མེད་ཀྱག། འོ་དེ་ན་ལོ་ལོ་མཉམ་པོ་དེ་ནི་ང་ཏང་ཞི་བདེ་མཉམ་པོ་བཏོན་ནས་ཅེས་ན་ཉི་མ་ཚེ་རེ་སེམས་པོ་དགའ་ལྷང་ངེ་སྤྲོ་ལྷང་ངེ་སྐྱིད་སང་ངེ་འདུག་ཉན་ཅེས་ཤིག་ང་ཏང་ཡོད་ཅེས་པོ་ཁེ་ཏེ་ན་ག་ཉེ་རང་ངེ་ཅང་ཨི་ཟུག་ཉམས་ལེན་མཛད་མཁན་ཀུན་ལ་ནི་ཡོད་ཉམས་མྱོང་ཡོང་ང་ནོག། ད་མ་མཛད་ན་ང་ཏང་ཏན་ཏན་ཟེར་རིན་འདུག་ག་ནོག་པ་གཅིག་བཅོས་འདུག་ག་གཉིས་ཅང་མེད་ཀྱག། ཧ་ལེ། འོ་སྨན་པོ་ང་ཏང་ཟ་ཟ་ཨན་པོ་ཅིག་ཟུར་མོ་ཕན་འདུག་མ་གཏོགས་སྨན་པོ་ཟ་ན་མ་ཟ་འདི་སྨན་པོ་དུས་ཡ་ཕན་ན་ནོག་འདི་སྨན་པོ་དུས་ཡ་ཕན་ན་ནོག་ཟེར་འདུག་སྟེ་ང་ཏང་སྨན་ཟུར་མོ་རྒྱལ་ལ་མི་ནུག་བ་ལེ། སྨན་པོ་ལ་ཡིད་ཆེས་ལེབ་བ་མི་ནུག་བ་ལེ། སྨན་པ་ཀུན་ལ་ཡིད་ཆེས་ལེབ་བ་མི་ནུག་བ་ལེ། བདེན་པའི་སྨན་པོ་ཟོས་ཏེ་ཟུར་མོ་རྒྱལ་ལ་པོ་ཅིག་འོ་འདི་ཨམ་ཆི་ད་བདེན་པའི་རྒྱལ་ལ་དྲག་པོ་ཨིན་ཐིག་རག་ཅེས་ཟེར་ན་ཁོས་ང་སྨན་ཅིག་བཏང་སྟེ། སྨན་པོ་ཟོས་ཏེ་དེ་ན་ཆུ་ཚོད་གཅིག་གཉིས་ཤིག་གི་མཇུག་ལ་ངའི་ནད་པོ་ཁེ་ཏེ་ན་སང་ངེ་སོང་ཧ་ལ་ཅང་མེད་མཁན་སོང་ཧ་ལ་སོང་པ་སང་ན། ཨམ་ཆི་ལའང་ཡིད་ཆེས་སླེབ་བ་ནོག། སྨན་པོ་ལའང་ཡིད་ཆེས་སླེབ་བ་ནོག། དེ་ན་ཙོགས་ལ་བཅོམ་ལྡན་འདས་ཀྱིས་ང་ཏང་ཆོས་ཀུན་ང་ཏང་དག་ས་ཆོས་ཉམས་ལེན་མཛད་ན་ཉམས་ལེན་མཛད་མཁན་ནི་མི་ཀུན་ལ་ཆོས་ལ་ཡིད་ཆེས་བདེན་པའི་གཏིང་ནས་སླེབ་བ་ནོག། ད་ཉམས་ལེན་མ་མཛད་ད་ཁ་ན་ཧམ་ཡམ་ཧམ་ཡམ་ཨེ་ནི་ཁ་ན་ཧྲ་བ་ཧྲི་བེ་ཅོན་ཅིག་མི་ནང་པ་ལ་ཅོན་འདུག་ན་ནི་ཨེ་ནི་དེ་ཁ་ན་ང་ཏང་ཅང་སླེབ་བ་མེད་ནོག། ཨེ་ནི་བན་ཆེ་ཆོས་ལ་ལོག་ལྟ་སྐྱེ་ཅེས་སི་ཉེན་ཁ་ཡོང་ང་ནོག། ཆོས་ཟེར་ན་ད་མོལ་ཅེས་ད་མང་པོ་མོལ་འདུག་པ། ཡོང་ཅེས་ནི་ཅང་མི་ནུག་ཟེར་མཁན་ཙོགས་ཤིག་ཡང་བསམ་བློ་འཁོར་མི་སྲིད་པ་མ་ནོག་ལེ། འཁོར་ར་ནོག། རང་མ་ཅོ་མཁན་པོ་ཧ་མ་གོ། རང་ཉམས་ལེན་མ་ཅོ་མཁན་པོ་ཧ་མ་གོ། རང་དེ་ལ་བརྩོན་འགྲུས་དང་འབད་པ་མ་ཅོ་མཁན་པོ་ཧ་མ་གོ་ཨ། འོ་དེ་ནི་ག་འཇིག་རྟེན་མི་ཡོངས་སུ་མི་ཤེས་གང་། དེ་ནི་ཐུབ་པའི་ལྟ་བུར་མངོན་ཟེར་ཏེ་གསུངས་ཏེ་བ་ལེ། འོ་འཇིག་རྟེན་པ་ཀུན་ཁེ་ཏེ་ན་མ་ཤེས་མཁན་པོ་ཅིག་རང་མ་ཤེས་མཁན་པོ་ཧ་མ་གོ་ཨ། འོ་ད་དེ་ནི་ང་དེ་བླ་མ་སྐྱེས་བུ་དམ་པ་ཀུན་ནི་སྐྱོན་འདུག། སངས་རྒྱས་བཅོམ་ལྡན་འདས་སི་སྐྱོན་འདུག། འོ་དེ་ནི་ག་ཆོས་སི་ཀ་ན་སྐྱོན་ཡོད་མཁན་པོ་མཐོང་ཡོད་ཀྱང་སོ་སོ་ཧ་མ་གོ་མཁན་པོ་མ་ན་པ་ཏ་མ་ཆ་ཨ་ཀ་ན་སྐྱོན་ཡོད་མཁན་པོ་མཐོང་ཡོད་ཅིག་འོ་ཟུག་ཆེད་ཀྱང་ང་ཏང་རྨོངས་པའི་དབང་གིས་མ་ཤེས་པའི་དབང་གིས་འོ་སོང་པ་སང་ན་འོ་ང་ཏང་ཚང་མ་སློབ་སྦྱོང་མཛད་དགོས་ཤེས་སི་དོན་དག་པོ་ཅི་ནོག། སློབ་སྦྱོང་མཛད་དགོས་ཤེས་སི་དགོས་པ་རྒྱུ་མཚན་པོ་ཅི་ནོག་ཟེར་ན་དེ་ཚང་མ་ཤེས་ཏེ་མཁྱེན་ཏེ་ཨེ་ནི་ལམ་ཅིག་ཡིན་ན་འགྲུལ་ན་སྤྲོ་བ་ཡོད་ཀྱག། ཕན་ཡོན་ཡོད་ཀྱག། ཚོགས་བསོད་ནམས་བསགས་ཡོད་ཀྱག། འོ་ད་ཚང་མ་དགོས་ཤེས་ཚང་མ་དེ་ཀ་ན་ཡོང་ཡོད་ཀྱག། འོ་ད་ཁ་ཡམ་ཡམ་ཅིག་བཅོས་ཏེ་མི་ནང་པ་ལ་བཅོས་ཏེ། འོ་དེ་ནས་ད་མགོ་སྐོར་བཏང་སྟེ་རྫུན་བཏང་ཅིག་བཅོས་ན་ཨེ་ནི་ཆོས་དང་མཐུན་པའི་ལས་པོ་མགོ་མ་ན་ཁོ་རང་ནོར་ཏེ་ནོག་ལེ། ཁ་འདོན་མ་བཅོ་བ་བཅོས་པིན། སྐོར་ར་མ་སྐོར་ར་སྐོར་པིན། ཨེ་ནི་ཕྱག་མཆོད་འབུལ་མ་བཅོ་བ་ཅི་གཏོང་བྱས་ཅིག་མ་ཕུལ་ལ་ཕུལ་པིན་ཟེར་ཅིག་འདུག་ན་འོ་ཟུག་མགོ་སྐོར་བཏང་འདུག་ན་ང་ཏང་མི་ཡ་མགོ་སྐོར་ཆ་ས་ཡོད་ཀྱག། སངས་རྒྱས་དང་བྱང་ཆུབ་སེམས་དཔའ་ཀུན་ལ་ཡེ་ཤེས་ཀྱི་སྤྱན་ཡོད་པ་སང་ན་མགོ་སྐོར་ཆ་ཉན་ས་ཁོ་རང་ཡོད་མེད་ཀྱག། ལྷ་ཆོས་སྐྱོང་སྲུང་མ་ཀུན་ལ་མགོ་སྐོར་ཁོ་རང་ཆ་ཉན་ས་ཡོད་མེད་ཀྱག། ཁོང་ང་ཏང་སེམས་སི་ནང་ཅི་བསམ་མཁན་པོ་ཚང་མ་མཁྱེན་ཡོད་པ་སང་ན་ང་ཏང་ལས་པོ་མགོ་མ་བཙུགས་པ་སང་སྔ་ལ་ང་ཏང་བསམ་བློ་ཁོ་རང་པོ་ཁོང་མཁྱེན་ཚར་ཏེ་ཡོད་པ་སང་ན་ད་མགོ་སྐོར་ག་ན་བཏང་ཉན་ཉན་ན་མ་ནོག། སོང་པ་སང་ན་ང་ཏང་ཚང་མ་བདེན་པའི་ཧུ་ཤར་བཅོས་ཏེ་བདེན་པའི་དེ་ནས་ག་ང་ཏང་དག་ས་ཨེ་ནི་སྐབས་སུ་བབ་པ་ང་ཏང་ཐབས་མཁས་ཐུགས་རྗེ་མ་ནོག། ཐབས་མཁས་ཐུགས་རྗེ་མ་ཀུན་ལ་སློབ་སྦྱོང་བདེ་མོ་བཅོས་ཏེ་མཛད་དེ་ཨེ་ནི་དེ་དག་ལ་རང་གི་ཙམ་ཉན་མཁན་པོ་ཁེ་ཏེ་ན་འོ་ད་དེ་ནི་བདེན་པའི་བཅོམ་ལྡན་འདས་ཀྱི་རྣམ་ཐར་ཀུན་ཡིད་ལ་དྲན་ནིན་ཅིག་སེམས་ལ་དྲན་ནིན་ཅིག་དད་པ་དང་ཡིད་ཆེས་བཅོ་དགོས་ཤེས་པོ་ཁག་ཅན་ཡིན་ནོག། ཚང་མ་ལ་ཐུགས་རྗེ་ཆེ། ཇུ་ལེ།